ໄໝສົງຄາ ໄໝສົງພີ່ນ້ອງຜູ້ຖ່ອມຍິນເຮົາຄາທັງເສັງຢູ່ຄາອໍ. ໃນຄ່ຳຕອນນີ້ກໍເຕອ່ອນເອົາພີ່ນ້ອງເຮົາຄາມາຮັບຖ່ອມຍິນດ້ວຍເນື້ອຫົວຂໍ້ອັນວ່າ ອາເມລິກັນເອົາເລື່ອງເນີເຈົ້າຊຶກຫຼວງຈໍ ຊິຕູ ຜູ້ນຳ BGF KNA ແລະ ລູກຊາຍມັນສອງກໍ ຈໍທູເອໂມ ແລະ ຈໍຊິດຊິດ ອັນວ່ານັ້ນຄາອໍ. ສື່ຂ່າວ BBC ອອກໄວ້ວ່າ ລອງອາເມລິກັນຈັບຕັດເອົາເລື່ອງໃນ ເປັນຍ້ອນເຂົາກ້ຳແຖມກ່ຽວຂ້ອງຈຸ້ມແລ່ນກິນເງິນໂນອອນລາຍ ຈາພຽນ ການຄ້າຂາຍຄົນ ແລະ ອີກທັງການລັກເຂົ້າເມືອງຂ້າມແດນດິນ ອັນຍິງຈູຄົນເມືອງອາເມລິກັນໃນ ຫ້ອງການຝ່າຍເງິນເມືອງອາເມລິກັນ ອອກຂໍ້ປືນເຜົາແນໄວ້ດັ່ງໃນຄາອໍ. ການແລ່ນກິນເງິນໂນອອນລາຍຈາພຽນ ອັນ KNA ເຮັດຢູ່ນັ້ນ ເຮັດໃຫ້ຜູ້ນຳຈຸ້ມຈາພຽນ ແລະ ຜູ້ຮ່ວມໜ້າການເຂົາໄລ່ເງິນເຂົ້າໂດລາອັນໂຫລ້ານມັນເສ ຄົນເຈີໄລ່ທຸກຍາຢອກແລ່ນກິນເງິນກວ່ານັ້ນ ໄລ່ຊຸມເງິນອັນເຂົາຫາຫອມມາຢາບພື້ນນັ້ນເສ ລອງໂຫມລົມກໍອຳມີວ່າຈັ່ງນັ້ນນະຄາ. ຫ້ອງການຝ່າຍເງິນຕ້ອງເຕເຈົ້າດື້ລອກລາຍແຜນການອັນມີໄວ້ທັງໝົດນັ້ນເສ ເຕເຮັດຫ້າມແປເຄືອຂ່າຍແນັດເວີກໃນແລ ໄລ່ຈັບຕັດເອົາບຸນພອນເສເຮັດສ້າງກວ່າໄວ້ວ່າໃນ. ໃນຂໍ້ປືນເຜົານັ້ນລາດໄວ້ວ່າ ອັນເອົາບຸນພອນຈັບຕັດປິກແປດໂຄກຂອງ ແລະ ສູນໄລ່ໂຄກຂອງເຂົາແນ່ ອຳກ້ອມກາອາເມລິກັນກ້ວຍ ອຳນັ້ນອັນຢູ່ປາເດີອາເມລິກັນກຸ້ມກຳນັ້ນກໍປາໃນເຍົາ. ຄົນອັນເຮັດການປ້າຍໝາກມີເຂົາກຳພອງກໍ ອັນກ່ຽວຂ້ອງກັບສືບກັນຕັ້ງມັນນັ້ນກໍ ຈ້າງເຕທຸກຍາປິກປາໄລ່ເໝືອນກັນວ່າໃນ. ຫ້ອງການຝ່າຍກວດຊາດຄຶກດອນ DSI ເມືອງໄທກໍລາດໄວ້ວ່າ ເມື່ອຫົວປີໃນຫາງແຮນຕາໄດ້ອອກລິກຕີຍອບເອົາຕັ້ງຜິດຜູ້ອ່ອນໂຫຊັ້ນສູງ ໃນຈຸ້ມ BGF ປາທັງເຈົ້າຊຶກຫຼວງຈໍ ຊິຕູ ຍ້ອນຖັງເຖິງວ່າກ່ຽວຂ້ອງຈຳລອງການຄ້າຂາຍຄົນວ່າໃນຄາ. ເຈົ້າຊຶກຫຼວງຈໍ ຊິຕູ ລາດແນດີ BBC ເມື່ອໃນເດືອນເຟບວາຣີນັ້ນວ່າ ຄົນນອກເມືອງອັນມີດີແລນດິນໄທມຽນມານັ້ນ ເປັນຄົນເຈີອັນລັດຂ້າມຜ່ານຕັງໃນເມືອງໄທ ຂ້າມນັງອັນອຳຈອມໝາຍມີເສຕາ ອຳຮັບເສສົ່ງເຂົາປອກມືຈອມຕັງອັນເຂົາມານັ້ນຄືນຢູ່ວ່າໃນ. ລູກເອົາທີ່ໃນເສ ເຮົາຄາມາສືບຖ່ອມດ້ວຍຜູ້ກໍ່ຕັ້ງເວັບໄຊຫຼິ້ນເກມຕີໃຫຍ່ 888 ຍາຕິຍອບແລເງິນຕ້ອງ 50 ລ້ານບາດ ອີກປາທັງເຄິ່ງໂຄກຂອງອັນວ່ານັ້ນຄາອໍ. ຈຸ້ມສື່ຂ່າວໄທ ຈຸ້ມແກດແຂແຫ່ກັງກູຈຸ້ມໆ ໂຮມກັນຕິຍອບໄລ່ຜູ້ອ່ອນໂຫເວັບໄຊການຫຼິ້ນເກມອັນອຳຈອມໝາຍມີຕີໃຫຍ່ 888 ເມື່ອໃນເດືອນເມວັນທີ 6 ນັ້ນໃນຄາອໍ. ຄົນອັນເຂົ້າຫຼິ້ນເກມໃນເວັບໄຊໃນກໍ ໄດ້ເປັນຄົນເມືອງລາຊະທານີ, ສີສະເກດ, ບຸລີຣຳ ແລະ ຊົນບຸລີ ເຈີໃນວ່າຈັ່ງນັ້ນໃນຄາ. ອັນຫຼິ້ນເກມໃນກຳບານຳໄດ້ເປັນຄົນໜຸ່ມອັນວ່ານັ້ນຄາອໍ. ພໍຫຼິ້ນຍາວຊ້ຳເຮັດໃຫ້ໃຈຈັບແປນ ແລະ ເຖິງດີ ເຮັດໃຫ້ຄົນໜຸ່ມຕັ້ງຍາມຮູ້ ກຳພອງໄລ່ມີໜີ້, ກຳພອງຍາຫຼອກແລ່ນກິນເງິນ, ກຳພອງຍາລັກເອົາໂຄກຂອງຈາກວ່າເຈີໃນຄາ. ໄວ້ເສນັ້ນກໍຈັ່ງໄລ່ມີລອງຕັ້ງລາດແນ ລອງຕັ້ງໃນເສແລ ເຈົ້າໜ້າທີ່ລາຊະທານີຈັ່ງໄລ່ເຂົ້າກວດທັດວ່າໃນຄາອໍ. ເຈົ້າໜ້າທີ່ລາດວ່າ ເປັກຊ້ຳວ່າການກວດທັດໃນ ຕິຍອບໄລ່ ແລະ ປິກອຶດກວ່າເມື່ອໃນປີ 2022 ຍາວນັ້ນເສຕາ ຈຸ້ມຫຼິ້ນເກມເຂົາແລກລາຍຊື່ເສ ສືບເຮັດການໂດຍເຈົ້າຊື່ວ່າຕີໃຫຍ່ 888 ອັນເປັນຊື່ຕາຫຼິ້ນໝາກໜັງພາຍເຈເຈີນັ້ນໃນຄາອໍ. ລອງໃນໄລ່ປືນເຜົາກວ່າເມື່ອໃນວັນທີ 6 5 ເດືອນປີ 2025 ນັ້ນວ່າ ຕິຍອບໄລ່ຜູ້ກ່ຽວຂ້ອງ 13 ກໍ ໄວ້ເສກວດທັດຫັນວ່າ ເຂົາຫຼອກແລ່ນກິນເງິນ ແລະ ເອົາເງິນເຂົານັ້ນລົງທຶນເຂົ້າເຮັດການປ້າຍໝາກມີ ອັນຖືກແມ່ນຈອມປັກເປິງໂດຍລາຍດັ່ງ ຕັ້ງລອກລາຍຫຼິ້ນເກມຫຼາຍໆອັນ ເໝືອນໜັງເກມສະລັອດວ່າໃນຄາ. ໂຄກຂອງອັນກ່ຽວຂ້ອງຜູ້ເຂົ້າຈຸ້ມຫຼິ້ນເກມຄົນເມືອງໄທ 13 ກໍ ອັນຖືກຕິຍອບໄລ່ໄວ້ນັ້ນ ລົດຫຼວງ 23 ລຳ, ລິກກິນແກ່ນຊື້ຂາຍທີ່ດິນ 49 ອັນ, ໂຄກຂອງຊື່ເສງໃຫຍ່ 46 ອັນ, ຄຳແຈງ 5 ແຄບ, ກອງໜຶ່ງເລົາເຄື່ອງໃຊ້ໄຟຟ້າ 22 ອັນ, ປາບເຢເງິນ 30 ອັນ, ຫວາ ATM 29 ອັນ, ໂຄກຂອງກ່ຽວຂ້ອງແທ່ງຕ່າງອັນ 160 ອັນໃນຄາ. ໂດຍເສນັ້ນອຳກາຮູບຊິມໄວ້ເງິນການຫຼິ້ນເກມຕໍ່ລອງ ໂຮມເງິນຢູ່ 50 ລ້ານບາດ ແລະ ເວັບໄຊອັນປັນການໄລ່ເງິນທີ່ຫຼິ້ນເກມຕໍ່ລອງນັ້ນ ຊ້ຳເກິ່ງເງິນຢູ່ 600 ລ້ານບາດໃນຄາອໍ.